ဢမ်ႇၸဵင်ႇဢႃႈ။ ဢႃႈ ၵဝ်ဝၢင်းဝႆႉၼႆႉ ၵဝ်ဢမ်ႇတၢင်ႇ ၵဝ်ဢမ်ႇတၢင်ႇ ၵဝ်ဢမ်ႇပႆႇၵႂႃႇဢဝ်လႄႈႁႃႉ သိင်ႇသူင်ႇၵၼ်ၵေႃႈလႆႈၶႃႈ တၢင်းလႂ်ပုၼ်ႉ။ ဢူဝ်ႈ တၢင်းလႂ်ၵေႃႈမီး။ ဢဝ်လူး ၵႃႈၼႆႉႁႃႉ ၵႃႈၼႆႉႁႃႉ။ မႂ်းပႆၵေႃႈ ၵႃႈၼႆႉ ပိူၼ်ႈၵေႃႈ ၵမ်းမႂ်းလႆႈၵႂႃႇသူင်ႇၵဝ်ၶိုၼ်းၼႃႇ။ မႂ်းၵေႃႈၸဵင်းဝႆႉႁႃႉ။ လႆႈ ပိူၼ်ႈၵေႃႈ မႂ်းပႆၵမ်းၼႆႉၼႃႇ ၵႂႃႇၵမ်းၼႆႉ။ ၼင်ႈပႆမႂ်းၼႃႇလႃႈ။ ယိူဝ်ႈ ယိူဝ်ႈ ႁိူၺ်း ၸင်ႇမႃးပႆႁိုဝ်။ ဢေႃႈ လူဝ်ႇၶႂ်ႈမီးမွၵ်ႈၸုၵ်းမွင်းဢဝ်ၼႃႇ။ ႁဝ်းၼေႃႈ မႃးမီးသင်ဢႃႈ။ မီးၶူဝ်းတွၼ်ႈတီႈပၼ်ၼႃႇ။ ၶူဝ်းတွၼ်ႈသင်။ ၶူဝ်းတွၼ်ႈမဵဝ်းမဵဝ်းၶဵဝ်ၶဵဝ် ၶိုၵ်ႉတွၼ်ႈပေႃးသႂ်ၼႃႇ တေလဝ်ႈလူင်းဢမ်ႇၼႆႉ။ ဢဝ်သူတေသႂ်ႇ ၶႃႈသႂ်ႇတူၺ်း။ သႂ်ႇဢႃႈ။ ဢၼ်ၼၼ်ႉၼႆႉ ၼႆႉၼေႃႈ။ ႁူး မၢၵ်ႇႁူဝ်ၸၵ်းၶႆႇၼႃႈၼႃႇ သၢဝ်ၵေႃႉလႂ်ပေႃးလႆႈသႂ်ႇၵေႃႈ ၸဝ်ႈၵႃးၶဝ် ပေႃးၶႂ်ႈႁပ်ႉပလိၵ်ႈလႆႈၵွၼ်ႇၼေႃႈ။ ၼွင်ႉသႂ်ႇတူၺ်းလႄႈ သႂ်ႇၼႂ်းပီႈတူၺ်းၼႃႇ။ ႁၢင်ႈလီ။ ဢေႃႈ ၼႃႈၽၢင်ဝၼ်းၵႂၢင်ႈႁိုဝ်ပီႈၼႃႇ။ ပီႈၼႆႉၵေႃႈ ပီႈၵၢၼ်ဝႃႈ ဢေႃႈ ၼႃႈၽၢင်ဝၼ်းၵႂၢင်ႈႁိုဝ်ပီႈၼေႃႈမေႃႈ။ ဝၼ်းၼၼ်ႉတႄႉ ၸဝ်ႈၵႃး ပီႈတၵ်းႁၢႆယူႇမႃး။ မႃး မိူဝ်ႈ လၢတ်ႈပၼ်လီလီ။ ဢူဝ်ႈ ၸၵ်းၶႆႇၼႃႈ ႁႃႉၵေႃႈသႂ်ႇတွင်းလႆႈ ၵုင်ႇၵႂၢင်ႈႁိုဝ်ပီႈၼႃႇၼႆႉ။ ပၢႆႉပၢႆႉ မိူဝ်းၶႂ်ႈယဝ်ႉလႃႈ။ မိူဝ်ႈၶႂ်ႈယဝ်ႉ ၸႃႉၶီႈၸႂ်ႁၢင်ႈ ၵႂႃႇပၢၼ်ၾဵတ်ႉပုၵ်ႉၾဵတ်ႉပၢၵ်ႉၼႆႉတႄႉ။ ၵေႃႉမိူဝ်းၵေႃႈ ၶျေႃႉထႅင်ႈၵေႃႉႁႂ်ႈၼႆဝႃႈ ၶျေႃႉႁႂ်ႈႁၢင်ႈဢႃႈ ၵူၼ်းၸၢႆး ၶႃလၢႆးသမ်ႉပိင်း ယိင်းဢႅၼ်ႇပၢႆးမူတ်းၼႆတႄႉ ၵမ်းလိုၼ်းသုတ်းမႃးတႄႉ ႁႂ်ႈၼႆ။ ႁႄႇလူဝ်ႇ ပီႈတေမႃးဝႃႈ ပီႈတေမႃးဝႃႈ။ ႁိူၺ်း ႁိူၺ်း မိူဝ်း ၵႂႃႇ ယဝ်ႉဝႃႈ ယဝ်ႉ။ ၵႂႃႇသူင်ႇၶဝ်ဝႆႉၵမ်းၼႆႉမႃး။ မႂ်းၵေႃႈတေၵႂႃႇၼႆၵႃႈ။ ႁတ်းၶဵင်ႇဝႆႉတၢင်းၽင်ႇလွင်ႈၼႆႉ။ ႁႄႇလူဝ်ႇ ပႆ ပႆၼွၼ်းလပ်း ၸင်ႇၵဝ်ႁၢင်ႈလီၼႃႇ။ လႅဝ်း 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 မႂ်းပႆၵႂႃႇၼႆႉၼႃႇ ႁတ်းၶဵင်ႇၵၼ်ဝႆႉၵႆတၢင်ႇၼၼ်ႉၼႃႇ။ ၼႆႉ ၸင်ႇၵဝ်ပႆႁၢင်ႈလီ။ ၼႃႈမႃးပိုတ်ႇ ၶူၼ်ၼူၵ်ႉမွင်ၸဵပ်းၶိုၼ်းဢဝ်လႃႇ။ ပႆ ၼင်ႈပႆၼႆႉဢႃႈ။ ပႆမႃးၼႄႇ။ ပႆႁိုင်ဢႃႈ။ ဢေႃႈ မႃးၶႃႈပီႈ။ ပႆႁိုင်ဢႃႈ။ ပႆႁိုင်ဢႃႈၶႃႈ။ ဢေႃႈ ပဵၼ်ၼေႃႈ ပႆႁိုင်ဢႃႈၼႆႉ။ ႁဝ်းသၶႂ်ႈထၢႆႇၶႃႈဝႃႈ ၽွင်းႁဝ်းသိုဝ်ႉမႃးမႂ်ႇ ပဵၼ်ဢူဝ်ႇပူဝ်ႇ ဢၼ်ဝႃႈ ပေႃးထၢႆႇႁၢင်ႈၼိုင်ႈၵမ်းၼႆႉ ၼႃႈသူပူၼ်ႉပုတ်းၶမ်းၼိုင်ႈတႅင်ႇၼႃႇ။ ၵေႃႈၼၼ်ႉၵေႃႈ ၶဝ်ၸိူင်ႉႁၢင်ႈလီၼႆၵေႃႈ ဢေႃႈ တႄႉၼေႃႈ။ ဢၼ်ၼႆႉ ထၢႆႇၶၢင်ႈလႂ်ၼႆႉ တၢင်းလႂ် တၢင်းလႂ် တၢင်းၼႆႉ တၢင်းၼႆႉ ၶၢဝ်ဢိတ်း တၢင်းၼႆႉ ဢၼ်ၼႆႉၼႆႉ။ ဢလူဝ်း ႁဝ်းဝႃႈလီၸႂ်ၼေႃႈ။ ၵေႃႈႁၢင်ႈလီၵၼ်ၼေႃႈ။ ႁဝ်းဝႃႈလီ ဢူဝ်ႇပူဝ်ႇၼႆႉ ထၢႆႇၵမ်း ထၢႆႇၵမ်း ၼႃႈႁဝ်းတိုၵ်ႉဝီႇၵေႃႈ မၼ်းတိုၵ်ႉလဝ်ႈၼႃႇ။ ၼၼ်ႉၸႂ်မၢဝ်ႇၵေႃႈ ၼၼ်ႉဢီႈယွၵ်ႇလူင်ၼၼ်ႉၼႃႇ။ မၢဝ်ႇၵေႃႈ မၢဝ်ႇၵေႃႈလႄႈ။ ဢလူဝ်းဢိူၺ်း ဢေႃႈ ပူႇၼႆႉၼႃႇ ဢလူဝ်းဢိူၺ်း ၶျွပ်ႈပီႈဝိတ်ႉဢႃႈ ယႃႇလႃႈ တေႃႇၽႂ်ၼၼ်ႉၼႃႇ။ တႆးၵေႃႉၼွင်ႉဢႃႈ။ ႁႃး။ တႆးၵေႃႉၼွင်ႉ။ ပုၼ်ႉၼႃႇ။ ႁူႉၸၵ်းၵၼ်ၼႃႇ။ ဢေႃႈ တႆးၵေႃႉၼွင်ႉၼၼ်ႉၼႃႇ။ ႁႅင်းပီႈႁူႉၸၵ်းဢႃႈ။ ၵေႃႈပဵၼ်သၢဝ်ၵဝ်ႇပီႈၼၼ်ႉ မၼ်းၵေႃႈဝၢင်းယူႇၼၼ်ႉ။ သၢဝ်ၵဝ်ႇပီႈ။ မိူဝ်ႈၵႆႈၼွင်ႉၵႂႃႇသူင်ယူႇပၼ်ၼၼ်ႉ။ ႁူႉ ၸႂ်ႈယူႇ။ ပဵၼ်ပီႈယူႇ တွင်းၸႂ်ႈ။ ၸႂ်ႈ။ ၸႂ်ႈႁႃႉ ၸႂ်ႈႁႃႉ လၢတ်ႈလီလီ။ ၸႂ်ႈ။ ႁိုမ်ႉ။ ၸႂ်ႈ။ ၸႂ်ႈ ၸႂ်ႈ။ ၸႂ်ႈ။ ၼွင်ႉႁူႉ ၼွင်ႉထၢင်ႇလႆႈပဵၼ်ပီႈယူႇၼႃႇ။ ၶေ တႄႉ ၵႃႈလႂ်ၵေႃႈ ပီႈတွင်း လုၵ်ႉတၢင်းပုၼ်ႉမႃး။ ၸၼ်ၸႂ်ၵေႃႈ မူႇႁၢမ်ႈႁႃယုမ်ႇသူ ၶဝ်ထၢမ်တူၺ်းၼႃႇ။ ၵႂႃႇထၢမ်တူၺ်းလႄႈ။ မႃးၶႃႈ မႃးၶႃႈ မႃးၶႃႈ။ ၵွႆၶိင်းဢဝ်မႃးၵေႃႈ တႄႉတီႈၼႃႇ ၵွႆၶိင်းဢဝ်ၼႆႉ လီၼႃႇ ဢွင်ႇဝႃႈလႃႈ မႃး ၵူၼ်းၸၢႆးၼႃႇ။ ဢီႈၼႆႉ ႁူႉၸၵ်းၵၼ်ၼႃႇ။ ၶီႈမၼ်းၵေႃႈ ၼမ်ႉၵႂႃႇသူင်ႇၵႂႃႇႁူႉလႃႇ မႂ်းၼႆႉ ၵျၢင်ႉယွၵ်ႇၼႆႉ။ ဢီႈသင်ဢႃႇ ၵမ်ႇႁူႉ။ ၼၼ်ႉၼႃႇ မႂ်းၵေႃႈ ၵမ်ႇႁူႉ။ ဢီႈဝႃႈႁူႉ။ ၵမ်ႇႁူႉၼႃႇ။ ၵႂႃႇသူင်ႇၵႂႃႇၼႆႉ။ တီႈလႂ်ၵႂႃႇလႄႈ။ လႄႈ ၵူဝ်ၺႃးၵိၼ်။ လႅၼ်ႈမိူဝ်းႁိုဝ်ၼၼ်ႉ။ ပီႈၼႆႉ ဢၵျၢင်ႉယွၵ်ႇၼႃႇၼေႃႈ။ ၵမ်ႇႁူႉ။ ဢၵျၢင်ႉယွၵ်ႇ။ ၶီႈၵမ်ႇႁူႉၼႃႇ။ ၵေႃႈမိူဝ်ႈၼႆႉ မၼ်းၶဝ်ႈသွႆးၵႃႈႁိူၼ်းႁဝ်း။ ၶဝ်ႈသွႆး။ ၵႃႈ ၶဝ်ႈသွႆးႁႃႉ။ မၼ်းၶိုၵ်ႉၵူၼ်းၸၢႆးၸိူင်ႉၼၼ်။ ၶဝ်ႈသွႆးႁႃႉ။ ၶဝ်ႈသွႆးတေႃႇၸေႊ။ ၶဝ်ႈသွႆးတေႃႇၸေႊ။ ဝႃႈ။